ສະບາຍດີທຸກຄົນ. ຜັກກໍຮູ້ສຶກວ່າມີຄວາມສົດຊື່ນ ຕ້ອນຮັບເທດສະການສົງການ. ຜັກແຕ່ລະແປງ ແຕ່ລະຕົ້ນ ມີຄວາມສົດຊື່ນຂຽວ ສົດສວຍ ສົດໃສສວຍງາມ ອວບໆ ກອບໆ ທັງນັ້ນເລີຍ. ດຽວຫຼັງສົງການນີ້ກໍ ຜັກທຸກແປງນີ້ກໍຊິໄດ້ໄປຂຶ້ນແຜງ ຮັບບໍລິການລູກຄ້າທີ່ຢູ່ແຜງ ຂໍໃຫ້ລູກຄ້າທຸກຄົນທີ່ກັບພູມລຳເນົາ ແລ້ວກໍມີຄວາມສຸກໃນເທດສະການສົງການ ໃນວັນຄອບຄົວ ເປັນເທດສະການສົງການຂອງທຸກໆປີ. ແລ້ວກັບມາຈາກທ່ຽວສົງການແລ້ວ ກໍຂໍເຊີນມາທີ່ແຜງຜັກປອດສານ ຜັກພື້ນບ້ານປອດສານ ທີ່ເດີມທີ່ເກົ່າ ເວລາເດີມເດີທຸກໆຄົນ.